ຊິອອກໄປເບິ່ງໄຮ່ຍາມມື້ແລງ ໄປເບິ່ງໄຮ່ອ້ອຍແປງກໍໃກ້ໆນີ້ ມັນຊິພໍລົງໄຖໄດ້ບໍ່ ກໍເລີຍຊິອອກໄປເບິ່ງ. ດຽວຊິພາໄປເບິ່ງ ໄປ. ໂອ້ ດຽວກ່ອນນະ ຕອນນີ້ເຮົາກໍມາຮອດໄຮ່ແລ້ວ ດຽວພາເບິ່ງໄຮ່ອ້ອຍ. ໂອ້ຍ ອ້ອຍລົ້ມ ອ້ອຍລົ້ມ. ແຕ່ລະມື້ນີ້ກໍຕ້ອງອອກມາເບິ່ງ ທີ່ຂອນແກ່ນສາມ ຂອນແກ່ນສາມ ແຕ່ວ່າເຮົາຕັດໄວ້ໂດນ ມັນກໍບໍ່ຄ່ອຍຫ່ຽວເດ້. ນີ້ພັນຂອນແກ່ນສາມ ອັນນີ້ກໍປ່າຢາງເພິ່ນ ຢາງເພິ່ນກໍຊິໄດ້ຜົນຢູ່ນະ ຢາງເພິ່ນ. ເຈົ້າຂອງບໍ່ມີປ່າຢາງດອກ ມີແຕ່ໄຮ່ອ້ອຍ. ດຽວກໍຊິພາໄປເບິ່ງບ່ອນໄຖພຸ້ນ ມັນຊິໄຖໄດ້ບໍ່ ມັນຊິໄຖໄດ້ບໍ່ ລົດຊິລົງໄດ້ໄປ ເພາະມັນຫາກໍຢຸດຕົກ ຢຸດຕົກ ຝົນມັນກໍເພິ່ງຢຸດຕົກໄດ້ສາມມື້ ສີ່ມື້ນີ້ລະ. ເຊົ້ານີ້ກໍລິນປອກແປກປອກແປກ ແຕ່ວ່າບໍ່ຕົກແຮງດອກ. ດຽວຊິພາໄປເບິ່ງອີກໂຊນນັ້ນ ຫຼ່ຽມນັ້ນ. ນີ້ກໍພາມາເບິ່ງອີກຫຼ່ຽມໜຶ່ງ ມັນມີແຕ່ຕົ້ນຜັກອັນອີ່ຕູຊ້າງ ຜັກອີ່ຕູຊ້າງ. ອ້ອຍນີ້ມັນອ້ອຍຕໍສອງແລ້ວ ມັນຊິໄດ້ສີ່ຕໍ ຕໍສີ່ນີ້ກໍຊິບໍ່ດີປານໃດດອກ. ມັນຈະ ແປງນີ້ບໍ່ມີນ້ຳຂຶ້ນ ແປງນີ້ບໍ່ມີນ້ຳຂຶ້ນ. ພາເບິ່ງດ້ານນີ້ ຕິດປ່າບັກຂາມຫວານເພິ່ນ ບັກຂາມຫວານນີ້ ສວນນີ້ ສວນນັ້ນກໍສວນຢາງ ປ່າຢາງ ມີເຈົ້າຂອງກໍປູກອ້ອຍຢູ່ກາງ. ພາເບິ່ງຂຶ້ນສູງໆ ມຸມສູງ. ສຳລັບຊ່ອງຢູທູບເດີ ເພາະວ່າການໄລຍະເຮົາປູກນີ້ ເມັດ 50 ເຊັນ ເຮົາຊິວັດຈາກກາງມາໃຫ້ 1 ເມັດ 50 ເຊັນ ຄວາມຫ່າງຂອງມັນ. ຄວາມຍາວກໍຍາວໄປເຖິງພຸ້ນ ຖະໜົນລາດຢາງດ້ານໜ້າພຸ້ນ. ນີ້ແຫຼະ ກໍຄືໄຮ່ອ້ອຍນີ້ ກໍເຮັດສອງຕາຍາຍ ສອງຕາຍາຍກໍປະມານ ຈ້າງຊ່ອຍ ຈ້າງເຂົາຊ່ອຍ. ມີລູກນ້ອງຕັດອ້ອຍກໍ ບໍ່ແມ່ນລູກນ້ອງດອກ ເພິ່ນມາຕັດຊ່ອຍ ປະມານ 11 12 ຄົນປີນະ. ດຽວຊິອັບເດດໃຫ້ເບິ່ງ ຊິມາຖ່າຍໃຫ້ເບິ່ງດອກ ເວລາຕັດອ້ອຍ. ເອົາ ດຽວຊິພາໄປເບິ່ງວ່າລົດມັນຊິໄຖໄດ້ບໍ່. ນີ້ ມາເຖິງຝັ່ງນີ້ແລ້ວ ນີ້ຖະໜົນ ນີ້ຖະໜົນ ນີ້ຖະໜົນດຳ. ບັດນີ້ກໍຊິ ເນ່ຍ ໝ່ອງຊິໄຖປູກໃໝ່ ປູກຕຸລານະ ຄາດວ່າຄືຊິປະມານຈັກສອງມື້ ຫຼັງອອກພັນສາແລ້ວ ມາປູກໄດ້ເລີຍ. ກໍເຮັດໄປຊັ້ນລະ ພໍເຮັດໄດ້ກໍເຮັດໄປ. ອັນດ້ານຟາກອັນຕົ້ນກ້ວຍໄປຫາປ່າໄມ້ ເພິ່ນພັດອັນເປັນ ເພິ່ນຫວ່ານເຂົ້າເດ້ຫັ້ນ ສາມດ້ານ ສາມດ້ານນີ້ບັນຫາເບິດເລີຍນະ. ເນ່ຍ ບ່ອນທີ່ໄຖປູກຕຸລານະ ນີ້ແຫຼະພື້ນທີ່. ມາໄຖໄວ້ແລ້ວ ຫຍ້າມັນຂຶ້ນເລັວ. ໂອ້ ຫຍ້າໜາມໝາຖອຍຫຼາຍ. ນີ້ຊິປູກຕຸລາ. ເອົາ ຄລິບນີ້ກໍຄືຈົບແຄ່ນີ້ລະ.